ܘܚܡܠܢܝ ܕܗܡ ܐܚܢܝ ܚܝ̈ܐ ܕܝܢ ܗܘܐ ܩܝܡܬܐ ܠضعف ܕܝܢ ܐܢܫܝܐ، ܘܗܘܐ ܠܢ ܚܝܠܐ ܕܗܝܡܢ ܛܥܝܢܘܟ ܐܢܫ̈ܐ ܓܘ ܚܝ̈ܐ ܕܝܢ، ܡܟܬܫܦܚ ܡܫܝܚܐ ܓܘ ܚܝ̈ܐ ܕܝܢ. ܡܨܠܚ ܓܘ ܕܐܬ ܥܐܕܐ ܠܢܝܬܐ ܕܐܢܫ̈ܐ ܟܒܝܪ̈ܐ، خاصة ܠܢܝܬܐ ܕܐܢܫ̈ܐ ܕܝܠܗ ܕܠܐ ܥܕܬܐ ܓܘ ܐܢ ܥܐܕܘ̈ܬܐ. ܟܐ ܒܬ ܐܙܠܐ ܠܥܕܬܐ، ܒܣ ܠܝܬܢ ܥܕܬܐ ܒܕܘܟܬܐ ܕܝܠܗ، ܐܢ ܢܘܟܪܝܘܬܐ، ܕܝܠܗ مرضى، مستشفيات، ܘܐܢ ܕܝܠܗ ܒܚܙܝܐ ܝܢܐ ܒܓܘ ܥܠܡܐ من خلال ܕفيسبوك، ܟܛܠܒܚ ܛܠܝܗܝ ܥܐܕܐ ܕܗܘܐ ܒܪܝܟܐ، نعمة ܕܡܪܝܐ ܕܗܘܝܐ ܒܓܘ ܚܝ̈ܐ ܕܝܗܝ، ܕܡܛܐ ܗܡܢܝ ܠܢܝܫܢ̈ܐ، ܠغاية ܕܝܗܝ، ܕܡܛܐ ܐܠܗ. ܟܡܐ ܕܡܨܠܚ ܡܚܕܝ ܕܕܐܝܡܘܬܐ ܠܢܝܬܐ ܕطلاب ܕܝܢ السمنير، ܐܢ ܕܝܠܗ ܒدراسة ܕܦܝܫܝ ܩܫ̈ܐ، ܕܡܪܝܐ ܥܝܢ ܐܢ ܓܘܢܩ̈ܐ، ܣܒܒ ܥܝܢܘܟ ܠܗ روحياً، ܘܗܡ ܝܠܗ حاجة ܠمعونة ܕܝܢ المادية، ܦܛܪܢܝܐ ܐܝܠܗ ܕܟܐ ܨܪܦܐ ܠطلاب ܕܝܢ ܟܠܝܗܝ. ܡܢ ܗܕܟ ܐܝܕܢ ܟܠ ܥܐܕܐ ܕܩܝܡܬܐ ܒܥܒܕܐ ܠܡܐ ܬܬܝ ܨܝܡܝ، ܬܬܝ ܬܥܝܢܐ طلاب السمنير ܕܝܢ، ܟܫܟܪܢܘܟܘܢ ܕܝܗܒܘܬܘܢ ܓܘ ܣܚܐ ܩܕܝܡܘܟ. ܦܘܩܕܢܘܟܘܢ. ܣܒܚܬܐ ܠܐܠܗܐ ܒܡܪܘܡܝ، ܣܒܚܬܐ ܠܐܠܗܐ ܒܡܪܘܡܝ، ܣܒܚܬܐ ܠܐܠܗܐ ܒܡܪܘܡܝ. ܥܠ ܐܪܥܐ ܫܠܡܐ، ܣܒܪܐ ܛܒܐ ܠܒܢܝ̈ܢܫܐ، ܟܠ ܥܕܢ ܠܥܠܡܝܢ. ܐܡܝܢ. ܚܕ ܡܘܟܪܙܐ ܩܕܝܫܐ ܕܦܝܫܠܗ ܗܘܝܠܗ ܬܚܬ ܬܘܕܘ ܘܚܠܨ ܕܟܝܢܢ. ܒܪܚܡܐ ܫܦܝܟܐ ܕܒܪܘܢܗ ܒܝܗ ܡܪܐ ܕܟܠ ܠܥܠܡܝܢ. ܐܡܝܢ. ܗܘ ܕܝܠܗ ܒܥܐܕܐ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ. ܗܠܠܘܝܐ. ܩܡ ܬܪܘܢܘܣ ܝܐ ܡܪܢ ܡܫܘܒܚܐ ܕܪܒܘܬܘܟ، ܟܘܪܣܝ ܥܠܝܐ ܕܐܝܩܪܘܟ، ܒܡܪܡܙܬܐ ܕܢܝܬܐ ܕܙܘܚܡܘܬܐ ܕܚܘܒܘܟ، ܡܕܒܚܐ ܡܚܣܝܢܐ ܕܕܪܐ ܠܗ ܪܡܙܘܬ ܘܬܠܦ ܓܘܢ، ܫܪܐ ܫܘܒܚܘܟ ܐܚܢܝ ܥܡܐ ܕܝܘܟ ܘܝܠ̈ܐ ܕܡܪܥܝܬܘܟ. ܡܕܠܦܝ ܕܟܪܘܒܐ ܕܟܡܠܝ ܩܠܘܟ، ܪܒܘܬܐ ܕܣܪ̈ܦܐ ܘܪܒܐ ܕܡܠܐܟ̈ܐ، ܕܩܪܐ ܠܘܟ ܩܕܝܫܐ. ܒܪܟܘܟ ܣܓܕܘܟ، ܫܟܪܘܟ ܟܡܫܒܚܘܟ ܟܠ ܥܕܢܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܪܝܡ ܠܟܠܦܐ ܣܦܪܐ ܘܡܠܦܐ ܡܝܘܬܐ ܫܘܠܛܢܐ ܕܡܘܬܐ ܩܒܠ ܠܗ. ܫܘܝܐ ܠܙܘܪܬܐ ܗܘܐ ܨܝܦܐ، وبعدين ܒܙܠܢ ܓܒ ܕܩܒܪܐ، ܐܝܬܢ ܚܕܟܡܐ ܩܠܐ ܕܡܪܚ ܠܗ ܬܡܐ، ܒܕܐܪܐ ܕܪܚ ܓܘ ܕܩܕܝܫܐ ܐܠܗܐ، ܒܬܪ ܐܝܬܢ ܡܠܦܢܘܬܐ ܕܩܝܡܬܐ ܘܒܬܪ ܩܪܝܢܐ ܘܫܠܝܚܐ ܐܘܢܓܠܝܘܢ ܘܢܟܡܠܚ ܓܘ ܕܪܙܐ. ܡܣܚܡ ܝܐ ܡܪܢ ܘܐܠܗܢ ܠܡܚܝܠܘܬܢ ܕܡܣܝܚܘܟ ܡܥܝܕܘܟ ܥܐܕܐ ܡܫܘܒܚܐ ܡܪܢܝܐ ܒܩܝܡܬܘܟ ܥܕܣܬܐ ܒܗܘܠܢ̈ܐ ܪ̈ܘܚܢܝܐ ܡܪܐ ܕܟܠ. ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܘܓܘ ܡܣܠܝܬܢܘܟ ܬܫܒܚܬܐ ܘܐܝܩܪܐ ܠܫܪܝܐ ܘܠܐܒܕ ܘܠܥܠܡ ܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܝܟ ܝܘܬ ܝܐ ܡܪܝܐ، ܒܚܩܘܬܐ ܕܡܢܚܡܢܐ ܕܦܓܪܐ ܕܝܢ، ܐܝܟ ܝܘܬ ܡܚܠܨܢܐ ܕܓܢܬܢ، ܛܠܐ ܕܗܝܡܢ ܚܝܐ. ܛܠܘܟ ܝܐ ܡܪܢ، ܙܝܡܐ ܝܘܬ ܫܟܪܘܟ ܣܗܕܐ ܡܫܒܚܐ ܒܟܠ ܥܕܢܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ، ܐܡܝܢ. ܩܠܟܘܢ ܫܒܚ ܟܠܗ ܥܡܐ. ܩܕܝܫܐ. ܪܘܙ ܠܒܢ ܒܓܘ ܕܛܒܬܐ ܕܫܝܢܘܟ، ܘܗܘܝ ܠܢ ܬܦܩܘܬܐ ܒܚܕܕܐ ܒܓܘ ܕܟܠ ܕܘܟܢ̈ܐ، ܡܚܘܪܐ ܠܢ ܢܥܡܬܘܟ ܟܠ ܝܘܡܬ̈ܐ ܕܚܝ̈ܢ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܘܟ ܡܪܢ، ܐܘܢ ܡܘܟܪܙ ܠܗ ܡܠܐܟܐ، ܡܦܬ ܡܢܢ ܚܫܐ ܕܚܛܝܬܐ، ܝܗܒܠ ܠܢ ܙܒܢܐ ܕܛܒ̈ܬܐ ܕܡܙܝܚܚ ܠܥܐܕܐ ܩܕܝܫܐ، ܡܛܚ ܠܦܨܝܚܘܬܐ ܠܡܢܙܠܐ ܕܒܪܘܟ ܡܫܘܒܚܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܠܐ ܗܙܪ ܩܐܠܘܟ ܡܢܕܝ ܕܟܐܡܪܝ ܠܗ ܡܠܦܢܘܬܐ ܕܩܝܡܬܐ. ܦܨܝܚܘܬܐ ܟܠܗ ܫܟܠܐ ܟܡܚܪܟܐ ܠܝ ܕܝܘܡܐ ܕܐܡܪܢ ܬܢܝܬܐ ܕܢܒܝܐ، ܐܕܝ ܝܠܗ ܝܘܡܐ ܕܥܒܕ ܠܗ ܡܪܝܐ، ܗܝܘ ܕܦܨܚܘܚ ܪܘܙܘܚ ܓܘܗ. ܐܕܝ ܝܠܗ ܝܘܡܐ ܕܠܐ ܒܪܐ ܠܗ ܡܩܕܡ ܡܢܗ ܐܚܘܬܐ، ܠܐ ܒܬܪ ܡܢܗ ܐܚܪܢܐ ܕܩܕܡܐ ܝܠܗ. ܐܕܝ ܝܠܗ ܥܐܕܐ ܪܒܐ، ܫܘܒܗܪܐ ܕܟܠܗ ܥܐܕܘܬܐ. ܐܕܝ ܝܠܗ ܦܨܝܚܘܬܐ ܪܒܬܐ ܕܐܕܝܘܡ ܝܘܡܐ، ܦܝܫܠܗ ܗܘܝܠܬܐ ܬܐܝܬܐ. ܗܝܘ ܒܫܠܡܐ ܝܐ ܝܘܡܐ ܚܕܬܐ، ܕܡܒܛܠ ܠܗ ܫܘܠܛܢܐ ܕܚܫܟܐ. ܗܝܘ ܒܫܠܡܐ ܝܐ ܝܘܡܐ ܕܠܐ ܩܕܡܐ ܠܝܘܡܐ ܐܚܪܢܐ، ܒܝܕ ܒܛܠ ܠܗ ܫܘܠܛܢܐ ܕܠܝܠܐ ܥܬܝܩܐ. ܗܝܘ ܒܫܠܡܐ ܝܐ ܝܘܡܐ ܒܗܘܪܐ، ܕܝܠܗ ܛܥܝܢܐ ܒܫܪܐ ܡܦܨܚܢܝܬܐ. ܗܝܘ ܒܫܠܡܐ ܝܐ ܡܣܠܝܢܐ ܕܓܒܝܢܐ، ܡܦܨܚܢܐ ܕܥܝܩܐ، ܡܓܡܥܢܐ ܕܡܒܘܪܒܙܐ، ܡܩܪܒܢܐ ܕܪܚܘܩܐ، ܡܪܘܙܢܐ ܕܚܫܢܐ، ܗܘܢܐ ܕܠܒܐ ܕܙܕܝܥܐ. ܗܝܘ ܒܫܠܡܐ ܝܐ ܝܘܡܐ ܕܠܝܬ ܒܗ ܪܡܫܐ، ܝܐ ܚܘܫܟܐ ܒܗܘܪܐ ܕܠܐ ܓܢܝܐ ܒܓܘܗ ܫܡܫܐ. ܗܝܘ ܒܫܠܡܐ ܝܐ ܝܘܡܐ ܕܠܐ ܟܡܛܐ ܠܗ ܡܘܬܐ، ܩܝܡܬܐ ܕܠܝܬ ܒܬܪܗ ܢܦܠܬܐ. ܗܝܘ ܒܫܠܡܐ ܝܐ ܒܘܟܪܐ ܕܝܘܡܬ̈ܐ ܕܬܪܘܬ ܒܢܝ̈ ܥܠܡܐ ܒܚܠܝܬܘܟ ܦܝܫܠܗ ܡܣܘܩܠܐ. ܡܘܬܐ ܬܒܝܪܐ ܘܚܝ̈ܐ ܣܩܠܠܐ، ܟܗܢܐ ܓܠܩܬܐ، ܡܥܡܘܕܝܬܐ ܦܬܝܚܬܐ، 10 ܚܪ̈ܒܐ ܝܡܢܐ ܥܡܪܬܐ. ܝܘܡܐ ܐܚܪܢܐ ܫܝܒܢܐ ܦܝܫܠܗ ܡܚܝܐ ܘܪܘܐ ܦܝܫܠܗ ܡܒܘܪܒܙܐ. ܐܕܝܘܡ ܥܪܩܠܗ ܕܐܒܐ، ܪܘܙܠܗ. ܐܟܐ ܡܥܝܛܘܚ ܟܠܢ ܘܐܡܪܘܚ: ܐܝܟܐ ܝܠܗ ܚܝܠܘܟ ܡܘܬܐ، ܘܐܝܟܐ ܝܠܗ ܓܠܒܘܬܟ ܫܝܘܠ؟ ܟܘܕ ܠܐܕܝ ܦܨܝܚܘܬܐ ܦܝܫܠܗ ܡܩܪܝܐ، ܒܬ ܙܘܝܚܐ ܝܘܚ ܡܫܘܪܟܐ، ܫܘܕܝܐ ܝܘܚ ܫܠܡܐ ܬܐ ܚܕܕܐ. ܫܠܡܐ ܕܠܐ ܚܘܠܬܐ، ܫܠܡܐ ܡܚܕܝ ܓܕ ܐܘ ܕܗܘܐ ܠܗ ܡܚܠܨܢܐ ܠܬܫܠܝܚܐ ܕܝܗ ܒܥܠܝܬܐ. ܫܠܡܐ ܬܐ ܟܠܘܟܘܢ، ܫܠܡܐ ܕܟܡ ܒܛܠ ܓܪܝܬܐ ܥܬܝܩܐ، ܒܝܬ ܫܠܡܐ ܦܝܫܠܗ ܡܩܪܝܐ، ܘܬܐ ܫܠܡܐ ܓܡܥ ܠܢ ܡܚܕܝ ܓܕ ܟܘܫܝܬܐ. ܩܝܡܬܐ ܗܘܝܐ ܒܪܝܟܬܐ ܐܠܘܟܘܢ. ܚܝܝ ܚܕܝ ܒܡܫܝܚܐ ܡܪܢ، كم خالص لن من موتا، كم عود لن بدل حطايا زديقة، بدل عوالة كينة، بدل بيشة طاوة. شوتباوخ إخذادة كل لبن، وبيت آدي شلاما بشلن قريم، طربخ كلن. نشبحوخ مهلوخ تآوك قم لأديو يوما بين أفميثة، كم ياول لن بقيمتي تقيمخ كلن أمي، ودخت تكياسا من يمن ديموعد لوميرن. اديو أمي بداوت ببرديسة، مخشخ لان تقبلخ إثيفي من شمية، مشارك لان ملكوثي شمية نيثا. بارخ ماران العما ديوك قديشة، مزد بقاوي شلاما. بارخ ماران ليتوك قديشتا، مزد بقاوي شلاما. بارخ ماران بابواتن قديشة، مار فرانسيسكو مرارا بابا دروما، مار لويس قاثوليقا باطريركا، طور بيومثي تاثا، مقوي بإيدثي قد دشلاما. بارخ ماران المار فرانسيس أبسقوبة دمرعيثا، مشاين بيوماثي كانوثا وملكوثا ومزد إلت خاي يوماثي دشلاما. بارخ ماران قاشة وشماشة مبيرة بقاوي دشلاما. بارخ ماران ساوى وجوانقم دابيرة برخ دشلاما. بارخ ماران والطفلة ويا زور دابيرة بشلاما. بارخ ماران الريش دثرا ديل ريش سلطنوثا، بيرخ يوماثي وراخ دريب لبي رحمة وحنينوثا، تكل عمار بقاوي داثي دولتا ومنصر بداثي أرخ الطوتة ودشلاما. بارخ ماران لغبينة مسالي لا بشلاما. بارخ ماران المسكينة مسوي لا بشلاما. بارخ ماران المخرايم دابيرة مدئرة بشلاما. بارخ ماران الكل عما مشيحايا دمزيحي بشلاما لإيذواتك قديشة. وإيمن دآني إيذواتا قاواناي أوذت، قيامتا قاوانيتا مخوت، ورازو وطوسو ودمي مكملت. مخشخ لن كلن تبصخ قاوت بصخوث ومشبحخ قاوت بيرتوث، مسخخ شوحة وشكر تبابخ تروحك قديشة، إل الجماعة كلها ديلا جماعتك قاوت شمخ بث يوما، رحمة وحنينوث ديوخ هاوت شبخي وحكمي ذبتي شارع لي دايموثا، داها كل عدانا والعالم عالمين. آمين. اجلسوا وانصتوا إلى نبوة إشعياء. بارخ ماران. قومي استنيري لأنه قد جاء نورك. ومجد الرب أشرق عليك، لأنه هاهي الظلمة تغطي الأرض والظلام الدامس الأمم. أما عليك فيشرق الرب ومجده عليك يرى. فتسير الأمم في نورك والملوك في ضياء إشراقك. ارفعي عينيك حواليك وانظري، قد اجتمعوا كلهم. جاءوا إليك، يأتي بنوك من بعيد، وتحمل بناتك على الأيدي. حينئذ تنظرين وتنيرين، ويخفق قلبك ويتسع، لأنه تتحول إليك ثروة البحر. ويأتي إليك غنى الأمم، تغطيك كثرة الجمال. بكران مديان وعيفة كلها تأتي من شبا. تحمل ذهبا ولبانا وتبشر بتسابيح الرب. كل غنم قيدار تجتمع إليك، كباش نبايوت تخدمك. تصعد مقبولة على مذبحي، وأزين بيت جمالي. ܩܡ ܨܠܘܬܐ ܫܘܪܝܐ، ܡܪܝܐ ܐܡܠܟ ܒܕܘܣ ܐܪܥܐ. ܡܪܝܐ ܐܡܠܟ ܒܕܘܣ ܐܪܥܐ. ܡܪܝܐ ܐܡܠܟ ܒܕܘܣ ܐܪܥܐ ܠܩܝܐ ܕܝܢܐ ܡܫܝܚܐ ܙܝܥܐ ܒܙܡܝܪ̈ܬܝܐ. ܚܘܒܐ ܘܡܘܬ ܘخلاص ܕܟܢܦ ܥܕܬܐ ܓܢܐ ܘܦܓܪܐ ܡܙܡܪܚ ܛܠܘܟ. ܫܘܒܚܐ ܕܐܡ ܕܠܐ ܛܠܩ ܟܠ ܥܕܢܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܘܠܘܣ ܫܠܝܚܐ ܟܪܬܐ ܕܠܘܚ ܪ̈ܗܘܡܝܐ، ܐܚܐ ܝܒܪܟ ܡܪܝ. ܡܫܝܚܐ ܡܒܗܪܘܟ ܒܠܦܢܐ ܩܕܝܫܐ. ܥܒܪܬܐ ܕܢܡܘܣܐ ܡܘܙܝܕ ܠܗ ܚܛܝܬܐ، ܘܐܝܟܐ ܕܙܝܕ ܠܗ ܚܛܝܬܐ ܬܡܐ ܫܦܟ ܠܗ نعمة. ܘܕܐܟܝ ܕܡܠܟ ܠܗ ܚܛܝܬܐ ܒܡܘܬܐ، ܗܕܟ ܒܬ ܡܠܟܐ نعمة ܕܟܗܢܘܬܐ ܬܐ ܚܝ̈ܐ ܐܒܕܝܢܝ̈ܐ ܓܘ ܕܡܪܢ ܝܫܘܥ ܡܫܝܚܐ. ܡܐ ܒܕ ܐܡܪܚ؟ ܥܒܕܚ ܚܛܝܬܐ ܬܐ ܕܙܝܕܐ نعمة؟ ܚܫܐ. ܡܣܒܒ ܐܚܢܝ ܕܡܝܬ ܠܢ ܠܚܛܝܬܐ، ܕܐܟܝ ܒܕ ܒܚܝܚ ܓܘܗ ܓܗܐ ܐܚܪܬܐ؟ ܡܘ ܠܐ ܟܝܕܥܘܬܘܢ ܕܐܚܢܝ ܥܡܕ ܠܢ ܒܝܫܘܥ ܡܫܝܚܐ ܒܡܘܬܗ ܥܡܕ ܠܢ، ܘܦܝܫ ܠܢ ܩܒܝܪ̈ܐ ܥܡܗ ܒܡܥܡܘܕܝܬܐ ܬܐ ܡܘܬܐ، ܕܐܟܝ ܕܩܝܡ ܠܗ ܝܫܘܥ ܡܫܝܚܐ ܡܢ ܒܝܢܬ ܡܝ̈ܬܐ، ܗܕܟ ܒܬ ܩܝܡܚ ܥܡܗ. ܘܟܝܕܥܘܬܘܢ ܒܪܢܫܐ ܥܬܝܩܐ ܦܝܫ ܠܗ ܨܠܝܒܐ ܥܡܗ، ܬܐ ܕܒܛܠ ܦܓܪܐ ܕܚܛܝܬܐ، ܘܕܠܐ ܚܕܡ ܚܛܝܬܐ ܓܗܐ ܐܚܪܬܐ. ܡܣܒܒ ܗܘ ܕܡܝܬ ܠܗ ܦܝܫ ܠܗ ܐܙܕ ܡܢ ܚܛܝܬܐ. ܐܢ ܡܝܬ ܠܢ ܥܡ ܕܡܫܝܚܐ، ܡܗܝܡܢܚ ܕܥܡ ܕܡܫܝܚܐ ܒܬ ܩܝܡܚ. ܘܐܚܢܝ ܟܝܕܥܚ ܕܡܫܝܚܐ ܩܝܡ ܠܗ ܡܢ ܒܝܢܬ ܡܝ̈ܬܐ، ܘܠܐ ܟܡܐܬ ܓܗܐ ܐܚܪܬܐ، ܘܡܘܬܐ ܠܐ ܟܚܟܡ ܐܠܗ. ܟܕ ܡܝܬ ܠܗ ܠܚܛܝܬܐ، ܚܕܐ ܓܗܐ ܡܝܬ ܠܗ. ܘܕܐܗܐ ܝܠܗ ܒܚܝܐ، ܒܚܝܐ ܝܠܗ ܬܐ ܐܠܗܐ. ܗܕܟ ܗܡ ܐܚܬܘܢ ܡܚܫܒܘ ܓܢܘܟܘܢ ܕܡܝ̈ܬܐ ܝܘܬܘܢ ܠܚܛܝܬܐ، ܘܒܚܝܐ ܝܘܬܘܢ ܬܐ ܐܠܗܐ ܒܡܪܢ ܝܫܘܥ ܡܫܝܚܐ. ܒܕܡ ܠܐ ܚܟܡܐ ܚܛܝܬܐ ܒܦܓܪܘܟܘܢ ܡܝܘܬܐ، ܬܐ ܕܛܝܥܘܬܘܢ ܠܫܗܘܬܝܬ̈ܐ. ܘܠܐ ܥܒܕܘܬܘܢ ܗܕܡ̈ܐ ܕܝܘܟܘܢ ܟܟ̈ܐ ܕܥܘܠܐ ܬܐ ܚܛܝܬܐ. ܐܠܐ ܡܚܕܪܘ ܓܢܘܟܘܢ ܬܐ ܕܐܠܗܐ ܕܐܝܟܐ ܕܐܢܫ̈ܐ ܕܩܝܡ ܠܗ ܡܢ ܒܝܢܬ ܡܝ̈ܬܐ، ܘܗܕܡ̈ܐ ܕܝܘܟܘܢ ܗܘܝ ܟܟ̈ܐ ܬܐ ܟܗܢܘܬܐ ܕܐܠܗܐ. ܘܚܛܝܬܐ ܠܐ ܡܣܠܛܐ ܐܠܘܟܘܢ، ܡܣܒܒ ܠܐ ܝܘܬܘܢ ܬܚܘܬ ܕܢܡܘܣܐ، ܐܠܐ ܬܚܘܬ ܕنعمة. ܘܫܘܒܚܐ ܠܡܫܝܚܐ ܡܪܢ. ܩܝܡܘ ܟܠܢ ܒܐܝܩܪܐ ܡܨܝܬܘ ܠܐܘܢܓܠܝܘܢ ܩܕܝܫܐ. ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܝܘܚܢܢ. ܚܕܒܫܒܐ ܐܬܐ ܠܗ ܡܪܝܡ ܡܓܕܠܝܬܐ ܡܚܘܫܟܐ ܘܒܥܕ ܚܫܟܐ ܠܩܒܪܐ. ܚܙܐ ܠܗ ܠܟܐܦܐ ܕܝܠܗ ܡܓܘܢ ܕܪܡ ܩܒܪܐ، ܥܪܩ ܠܗ ܐܬܐ ܠܗ ܓܒܐ ܕܫܡܥܘܢ ܟܐܦܐ، ܓܒܐ ܕܗܘ ܬܠܡܝܕܐ ܐܚܪܢܐ ܕܝܫܘܥ ܟܐ ܒܗܘܐ ܠܗ. ܐܡܝܪܗ ܛܠܝܗܝ: ܝܠܗ ܫܩܝܠܐ ܡܪܢ ܡܢ ܩܒܪܐ ܘܠܐ ܟܝܕܥܢ ܐܝܟܐ ܝܠܗ ܕܪܝܐ. ܘܩܕܘܫ ܫܡܥܘܢ ܘܬܠܡܝܕ ܐܚܪܢܐ ܐܬܐ ܠܗ ܠܩܒܪܐ ܘܗܘܐ ܒܥܪܩܐ ܬܪܝ ܣܢܝ ܒܚܕܕܐ. ܐܠܐ ܗܘ ܬܠܡܝܕܐ ܣܒܩ ܠܗ ܬܐ ܫܡܥܘܢ ܘܡܛܐ ܠܗ ܩܕܡܝܐ ܠܩܒܪܐ. ܚܐܪܐ ܚܙܐ ܠܗ ܟܬܢ̈ܐ ܕܪܝܐ ܘܐܪܐ ܠܐ ܥܒܪܗ. ܐܬܐ ܠܗ ܫܡܥܘܢ ܒܬܪܝܗܝ ܥܒܪܗ ܠܩܒܪܐ، ܚܙܐ ܠܗ ܟܬܢ̈ܐ ܕܪܝܐ، ܟܦܝܐ ܕܗܘܐ ܐܣܝܪܬܐ ܒܪܫܗ. ܠܐ ܗܘܐ ܗܘܐ ܕܟܬܢ̈ܐ ܐܠܐ ܬܦܝܬܐ ܕܪܝܬܐ ܠܚܕܪܐ ܒܕܘܟܬܐ ܐܚܪܬܐ. ܗܝܓܗ ܥܒܪܗ ܗܘ ܬܠܡܝܕܐ ܐܬܐ ܠܗ ܩܕܡܝܐ ܠܩܒܪܐ، ܚܙܐ ܠܗ ܡܗܝܡܢ ܠܗ. ܒܝܬ بعد ܠܐ ܟܕܝ ܗܘܐ ܡܢ ܟܬܒܐ ܕܝܠܗ ܚܕܝܪܐ ܕܩܐܡ ܡܢ ܒܝܢܬ ܡܝ̈ܬܐ، ܘܙܠ ܠܗ ܐܢܐ ܬܠܡܝܕܐ ܠܕܘܟܐܝܬ. أما مريم فكانت واقفة عند القبر تبكي، وفيما هي تبكي تطلعت في القبر، فرأت ملاكين بثياب بيض جالسين، أحدهما عند الرأس والآخر عند الرجلين، حيث كان جسد يسوع موضوعا. فقالا لها: يا امرأة، ما يبكيك؟ قالت لهما: إنهم حملوا سيدي ولا أدري أين وضعوه. قالت هذا والتفتت إلى خلفها فرأت يسوع واقفا ولم تكن تعلم أنه يسوع. فقال لها يسوع: يا امرأة، لم تبكين؟ من تطلبين؟ أما هي فظنت أنه البستاني، فقالت له: يا سيدي، إن كنت أنت قد حملته، فقل لي أين وضعته لكي أمضي وآخذه. قال لها يسوع: يا مريم. فالتفتت هي وقالت له بالعبرانية: رابوني، الذي تفسيره: يا معلمي. قال لها يسوع: لا تلمسيني، لأني لم أصعد بعد إلى أبي، بل امضي إلى إخوتي قولي لهم: إني صاعد إلى أبي وأبيكم، إلهي وإلهكم. حينئذ جاءت مريم المجدلية، بشرت التلاميذ بأنها رأت الرب وأنه قال لها هذا. But Mary stood weeping outside the tomb, and as she wept, she stooped to look into the tomb and saw two angels in white sitting where the body of Jesus had lain, one at the head and one at the feet. They said to her, "Woman, why are you weeping?" She said to them, "Because they have taken away my Lord, and I do not know where they have laid him." Saying this, she turned round and saw Jesus standing, but she did not know that it was Jesus. Jesus said to her, "Woman, why are you weeping? Whom do you seek?" Supposing him to be the gardener, she said to him, "Sir, if you have carried him away, tell me where you have laid him, and I will take him away." Jesus said to her, "Mary." She turned and said to him in Hebrew, "Rabboni," which means teacher. Jesus said to her, "Do not hold me, for I have not yet ascended to the Father. But go to my brethren and say to them, 'I am ascending to my Father and your Father, to my God and your God.'" Mary Magdalene went and said to the disciples, "I have seen the Lord." And she told them that he had said these things to her. ܫܘܒܚܐ ܠܐܠܗܐ ܐܡܝܢܐܝܬ. ܩܡ ܡܪܢ. ܡܚܕܝ ܓܗ ܕܥܐܕܐ ܕܟܘܕܫܬܐ ܒܝܬ ܐܪ̈ܙܐ، ܟܥܒܕܚ ܡܡܬܠܬܐ ܕܓܝܣܐ. ܓܝܣܐ معناتها اللص، ܓܢܒܐ. ܐܝܢܐ ܗܘ ܓܢܒܐ ܕܗܘܐ ܗܘܐ ܠܕܡܐ ܕܝܫܘܥ ܘܕܦܝܫ ܠܗ ܨܠܝܒܐ. ܦܚܙܚ ܐܝܬ ܡܚܟܝܬܐ ܕܒܪܐ ܠܗ ܒܝܢܝܗܝ، ܐܝܬ حوار ܕܒܪܐ ܠܗ ܒܝܢܝܗܝ، ܐܝܬ ܓܢܒܐ ܘܡܠܐܟܐ ܕܗܘܐ ܗܘܐ ܒܢܛܪܐ ܡܠܟܘܬܐ ܕܠܐ ܥܒܪܝ ܐܢܫ̈ܐ ܐܠܗ. مرحبا. ܡܢܝ ܩܡ ܫܕܪ؟ ܐܢܐ ܫܡܝ ܕܝܡܣ. ܕܝܡܣ؟ ܐܝ، ܩܡ ܫܕܪ ܐܘܣܬܕܘ. ܘܐܢܐ ܨܠܝܒܐ ܠܐܝܕܐ ܕܝܡܢܐ. ܩܡ ܕܡܐ ܠܝ ܣܝܓܐ. ܘܠܐ ܦܪܕܝܣܐ، ܩܡ ܕܐܢܝ ܐܘܣܬܕܝ ܕܟܘܪܝ ܡܢܘܟ، ܒܦܪܕܝܣܐ ܡܪܣܝ ܘܠܐ ܦܪܕܝܣܐ ܬܚܬ ܩܡܘ. ܐܝ، ܐܝ، ܐܝ. لا، عادي، عادي يا صديقي. يلا. ܡܪܝ ܡܢ ܩܡ ܫܕܪܘܟ، ܐܘܪܚܐ ܡܢ ܩܡ ܡܩܘܐ ܠܘܟ، ܠܡܐ ܣܒܒ ܩܡ ܦܩܕ ܠܘܟ، ܠܕ ܐܘܪܚܐ ܩܡ ܡܕܫ ܠܘܟ. ܫܡܥ ܠܝ ܕܐܡܪܢܘܟ. ܫܡܥ ܠܝ ܒܕܐܡܪܢܘܟ، ܛܫܝܪܐ ܘܡܩܪܘܦܐ ܫܩܠ ܠܘܟ. ܪ̈ܚܡܐ ܛܠܒ ܠܝ ܡܢ ܐܘܣܬܕܘܟ. ܬܫܠܡ ܫܛܪܐ ܡܢ ܓܝܒܘܟ. ܗܝ، ܗܝ، ܚܙܢ ܝܥܢܝ ܕܐܗܐ ܫܡܥ ܠܝ ܘܦܗܡ ܠܢ ܡܗܠܐ. ܐܢ ܦܫܩܢܘܟ ܡܗܠܐ. ܡܦܗܡܢܘܟ، ܡܦܗܡܢܘܟ. ܝܥܢܝ ܡܐ ܡܦܗܡܬ ܠܝ؟ يعني أفهمك. قوي انت بالعربي. لا. ܝܘܡܝ ܡܚܝܠܐ ܕܠܘܟ، ܐܬܪܐ ܡܙܕܢܐ ܥܒܪܘܟ، ܝܡܐ ܕܢܘܪܐ ܕܦܬ ܠܘܟ، ܘܪܘܚ ܓܢܬܐ ܘܡܙܕܐ ܠܘܟ. ܩܘܬܐ ܕܝܫܘܥ ܐܬܐ ܠܝ، ܓܘ ܚܝܠܐ ܠܐ ܩܡܛܐ ܠܝ، ܒܐܘܪܚܐ ܡܫܘܚܐ ܠܐ ܙܕܥ ܠܝ، ܓܢܬܐ ܒܬܚܡܝ ܩܠܝ. ܗܡ ܡܫܪܚܢܐ، ܘܗܡ ܓܢܒܐ، ܒܨܪܚ ܠܝ ܡܢܗ، ܒܣ. ܐܝ، ܙܝܠܐ، ܙܝܠܐ، ܙܝܠܐ. ماشي يا عمو. ܐܝܬ ܡܫܪܚܢܐ ܝܘܬ، ܦܪܕܝܣܐ ܐܬܐ ܠܘܟ ܓܢܒܬ، ܩܢܘܢܐ ܕܪܬ، ܘܠܐ ܓܢܘܟ ܡܩܛܠܬ. نعم ܡܫܪܚܢܐ ܝܘܬ، ܒܠܕܐ ܘܠܐ ܐܬܐ ܠܝ ܠܐܟܐ ܕܓܢܒܬ. ܚܕܝ ܠܗ ܐܝܬ ܕܥܒܪ. ܗܝ ܕܥܒܪ. ܡܪ. خزاي لي هو. نعم، خزاي لي. هذا. شمي دورنا، شمي. كنت آدم حطوالي، سافور جنسا مصوالي. اليوم لما نصلح لي. وترى لازم بس ترى جاوي. بس. يعني، ليش ما تسوي شيء؟ ها؟ مشطورة. مشطورة. والله مشطورة. تعال شو دوري؟ لبوك دورتنا الخضرا، مشبحة المزويحة ميقرا. نورا خرفان الخضرا، ورمحة قمتا بنطارة. شمي دمك، شمي. مخالب ومنعته، ولي ورا لشوقته. برديسة، برديسة. رمحة نورك الخضرا، برديسة دايم ناطرة. وقم آدم بيجي لشورى، بس نخليك لب خضرا. شمي. اتيني شان مستادو، قاوي بالدور الرمحو. انا بيلوك ولا بيلوك. اخي البرديسة بابا، حبيبي. يعني انت ليش بتدور؟ لا. ابد. بتاتا. كله. انا قلت لك اول ما تشاور تحاول ولا لا؟ فكنت قال لي ملاحظة. انا مثل. لا شاف شجار روحانا ولا قلب جان ورانا. شقلي منه شلطانا. خرب الصيوة محيانا. بشم البابا وبرونا وروحا القدشا، خد آلها آمين. أخوات وأخوات عزيزة، ܒܢ ܫܢ̈ܐ ܐܚܪ̈ܝܐ ܟܐ ܡܬܚܡܠܢ ܓܘ ܕܚܕܟܡܐ أشخاص ܕܟܐ ܗܘܝ ܡܚܕܐ ܓܗܐ ܕܪܡܙܐ ܕܝܠܗ ܐܚܘܬܐ ܕsymbol، ܡܬܠܐ ܬܐ ܚܝ̈ܐ ܕܒܫܪܬܐ ܕܡܫܝܚܐ ܘܬܐ مفهوم ܕܩܝܡܬܐ ܘܛܠܢ ܐܚܢܝ ܗܡܢ. ܦܐܕܝܘܡ ܟܐ ܡܚܟܢ ܗܘܐ ܠܬܪܝ أشخاص، ܒܣ ܩܨܬ ܕܓܝܣܐ ܟܐ ܡܕܝܦܐ ܚܕ شخص ܐܚܪܢܐ ܓܢܒܐ ܕܝܡܢܐ. ܐܢ ܬܪܝ أشخاص ܝܠܗ ܚܕ ܡܢܝܗܝ ܒܟܬܐ، ܚܕ ܡܢܝܗܝ ܓܘܪܐ، ܘܚܕ ܕܐܡܝܪܝ ܐܝܬ ܓܢܒܐ ܕܡܒܪܐ ܕܝܡܢܐ. ܚܕܐ ܒܟܬܐ ܐܝܬ ܚܕܐ ܕܘܟܬܐ ܟܠܫ ܪܒܬܐ ܒܓܘ ܕܗܝܡܢܘܬܐ ܡܫܝܚܝܬܐ ܒܓܘ ܕܥܕܬܐ، ܕܠܐ ܝܠܗ ܡܪܝܡ ܥܕܪܐ. ܠܐ ܡܥܬܐ ܡܪܝܡ ܥܕܪܐ ܠܝܬܐ ܐܝܬܐ، ܒܣ ܐܝܬ ܒܟܬܐ ܒܘܫ ܝܠܗ ܚܘܬܢ بالمفهوم السلبي الواقعي ܕܝܘܚ ܚܛܝ̈ܐ. ܡܪܝܡ ܥܕܪܐ ܠܐ ܝܠܗ ܚܛܝܬܐ، ܝܠܗ ܒܪܢܫܐ ܚܘܬܢ، ܒܣ ܐܝܬ ܒܟܬܐ ܝܠܗ ܚܛܝܬܐ ܚܘܬܢ، ܐܝܬ ܒܟܬܐ ܝܠܗ ܡܪܝܡ ܡܓܕܠܝܬܐ. ܐܝ ܬܚܡܠܘ ܚܨܐ ܒܓܘܗ. ܐܝܬܢ ܚܕ ܓܘܪܐ ܝܠܗ ܫܡܥܘܢ ܩܒܪܝܢܝܐ، ܘܐܝܬܢ ܐܕ ܓܘܪܐ ܕܚܙܐ ܠܢ ܕܐܗܐ ܬܡܬܝܠܝܬܐ، ܓܢܒܐ ܕܗܘܐ ܠܕܦܢܐ ܕܝܫܘܥ. ܬܠܬܢܝ ܐܢ أشخاص ܠܐ ܗܘܐ ܒܠܝܬܐ ܕܡܠܬܩܐ ܒܓܘ ܕܝܫܘܥ، ܠܐ ܚܕ. ܡܪܝܡ ܡܓܕܠܝܬܐ ܡܦܘܠܛܬܐ ܕܪܓܡܝ ܠܗ، ܠܐ ܗܘܐ ܒܬܘܚܡܢܬܐ أنه ܬܦܩܐ ܓܘ ܕܐܕ ܡܠܦܢܐ، ܐܕ شاب، ܕܡܢܚܦ ܠܗ ܬܐ ܐܢܝ ܪܓܡܐ ܕܝܗ، ܕܐܙܠ ܠܗ، وبعدين ܕܡܣܡܚ ܠܗ ܘܬܒܥ. ܫܡܥܘܢ ܩܒܪܝܢܝܐ ܗܘܐ ܐܬܝܐ ܡܢ ܩܝܪܘܢ، ܝܥܢܝ ܡܢ ܩܝܪܘܢ ܠܐܘܪܫܠܡ، ܡܢ أفريقيا ܬܐ ܐܘܪܫܠܡ، ܟܐ ܒܥܐ ܗܘܐ ܠܗ مسافة ܟܠܫ، ܕܐܬܐ ܟܐ ܒܥܐ ܗܘܐ ܕܥܒܕ ܗܘܐ حج، ܕܟܐ ܥܒܕܝ ܗܘܐ ܠܗ ܝܗܘܕܝ̈ܐ ܓܘ ܦܨܚܐ، ܕܐܬܐ، ܘܒܥܕܢܐ ܕܝܠܗ ܦܠܘܛܐ ܬܐ ܝܫܘܥ، ܘܐܕ ܓܘܪܐ ܕܥܒܕ ܐܢܐ ܬܨܠܝܒܐ ܘܕܪܚܫ ܥܡܗ ܘܕܡܒܕܠ ܚܝ̈ܐ ܕܝܗ، ܗܡ ܒܚܕܐ ܓܠܐ ܗܘܐ ܒܒܐ. ܓܢܒܐ ܗܡ ܕܗܘܐ ܚܝ̈ܐ ܕܝܗ ܟܠܝܗܝ ܒܢܝܐ ܠܩܛܠܐ ܘܢܗܒܐ ܘܣܠܒܐ ܘܐܕܘܝܐ ܕܐܢܫ̈ܐ، ܬܕܗܘܐ ܠܕܦܢܐ ܕܡܪܢ، ܘܕܥܒܪ ܒܠܒܗ ܐܕ ܬܚܡܢܬܐ ܫܒܘܩ ܛܠܝ ܐܘ ܕܟܘܪܝ ܒܓܘ ܕܡܠܟܘܬܘܟ. So، ܡܢܕܝ ܕܟܐ ܒܥܝܢ ܕܐܡܪܢ أنه ܒܓܘ ܕحياة ܕܝܢ ܩܪܝܬܐ ܕܐܠܗܐ ܛܠܢ. ܝܥܢܝ ܡܐ ܟܐ ܒܥܐ ܐܠܗܐ ܡܢܢ، بغالبية الأوقات ܠܐ ܟܐ ܗܘܚ ܐܚܢܢ ܡܨܘܡܐ. ܝܥܢܝ ܠܐ ܝܠܗ ܚܘܬ architect معماري ܟܐ ܐܬܐ ܒܢܐ عمارة ܘܒܕܪܐ تفاصيل ܕܝܗ. ܚܝܢ ܠܐ ܝܠܗ ܡܚܕܝ ܓܕ ܚܕ ܫܘܠܐ ܕمعماري. ܟܕܝܪܘܬܝ ܝܠܗ فرص، ܝܠܗ opportunities، ܝܠܗ ܒܐܬ ܥܕܢܐ ܕܚܕ سبب ܐܠܗܐ ܟܐ ܐܡܪ ܐܟܐ ܐܝ ܝܠܗ ܕܘܟܬܘܟ ܐܝܬ. ܐܝܬ ܝܐ ܓܘܪܐ ܐܝ ܝܠܗ ܒܟܬܘܟ. ܥܡܢܘܐܝܠ، ܐܝܬ ܝܠܐ ܙܥܘܪܐ، ܟܐ ܒܥܝܬ ܕܦܝܫܬ ܩܫܐ. ܥܡܪܐ ܕ12 ܫܢ̈ܐ، ܐܝܟ ܕܝܡܪܐ ܕܐܢܫܐ. ܕܐܗܐ ܒܓܚܟܝ ܠܢ ܐܢܝ ܬܠܡܝ̈ܕܐ ܕܐܗܐ ܙܒܢܐ، ܒܥܡܪܐ ܕ12 ܫܢ̈ܐ ܦܝܫܠܘܟ ܚܙܠܘܟ ܕܘܪܘܬܘܟ ܩܫܐ. على كل حال، ܐܬ ܒܟܬܐ ܕܗܘܝܐ ܒܓܘ ܕܚܝ̈ܐ ܕܐܬ ܓܘܪܐ، ܠܐ ܟܕܘܬ. خاصة ܒܓܘ ܕܓܒܪ̈ܝܬܢ ܩܕܡܝ̈ܐ. ܙܘܥܐ ܠܗ ܝܡܐ ܛܠܒܐ، ܦܝܫܠܗ ܐܝ ܒܟܬܐ ܕܐܬ ܓܘܪܐ. ܗܡ ܠܐ ܗܘܝܐ ܕܝܡܐ ܛܠܒܐ، ܩܝ ܐܬ ܒܟܬܐ ܒܐܬ ܥܕܢܐ ܝܠܗ ܒܬ ܕܘܟܬܐ ܘܐܬ ܓܘܢܩܐ ܝܠܗ ܒܓܘ ܕܐܬ. ܩܝ ܐܬ ܚܘܒܐ ܒܪܐ ܠܗ ܒܝܢܬܝܗܝ. إذن ܩܪܝܬܐ ܕܡܪܝܐ ܛܠܢ ܠܐ ܝܠܗ دائماً حسب ما ܕܐܚܢܢ ܟܐ ܡܨܡܚ ܠܗ. ܐܢ ܫܩܠܚ ܡܪܝܡ ܥܕܪܐ ܒܓܢܗ، ܠܐ ܗܘܐ ܒܒܠܗ على الإطلاق إنه ܐܢܝ ܬܕܗܘܝܐ ܝܡܐ ܕܡܫܝܚܐ. ܘܟܕ ܐܬܐ ܠܗ ܡܠܐܟܐ ܘܟܡܐ ܐܡܝܪܐ ܘܐܘ ܚܪܬܐ، ܓܘ ܓܘܘܒ ܕܝܗ ܩܕܡܝܐ، ܐܬ ܡܢܕܝ ܕܚܙܐ ܠܒܒܐ. ܠܐ ܝܠܗ قضية الشك، ولكن ܐܬ ܡܢܕܝ ܕܚܙܐ ܠܒܒܐ. وبدون ما ܕܝܕܥ ܟܒܝܪܐ تفاصيل. ܪܘܚܐ ܕܩܘܕܫܐ ܒܕ ܐܬܐ. ܡܢ معناتها ܪܘܚܐ ܕܩܘܕܫܐ ܒܕ ܐܬܐ؟ Okay. ܐܢܐ ܝܘܢ حاضر. ܐܢܐ ܝܘܢ ܚܕܡܬܐ ܕܡܪܝܐ. ܗܘܐ ܠܝ ܡܚܕܝ ܓܕ ܬܢܝܬܘܟ. ܘܠܐ ܟܕ ܗܘܐ أنه أخيراً ܙܐ ܗܘܝܐ ܚܘܬܐ ܕܨܠܝܒܐ. ܠܐ ܟܕ ܗܘܐ ܡܢܕܝ. ܦܒܓܘ ܕܚܝ̈ܐ ܕܝܢ، ܐܬ ܡܢܕܝ ܝܠܗ مهم، ܐܬ استعداد ܕܒܪܢܫܐ ܬܩܪܝܬܐ ܕܡܪܝܐ ܛܠܗ ܒܓܘ ܕܚܝ̈ܐ. ܡܐ ܟܐ ܒܥܐ ܡܢܗ. ܘܡܐ ܟܐ ܒܥܐ ܡܢܝ ܠܐ ܟܐ ܗܘܐ دائماً سهلة ܕܐܟܝ ܕܐܢܐ ܟܐ ܒܥܝܢ. ܚܛܘܪܬܐ ܝܠܗ أنه ܟܕ ܐܢܐ ܟܐ ܐܡܪܢ ܬܐ ܐܠܗܐ ܡܐ ܟܐ ܒܥܝܢ. ܡܘ ܝܘܢ حاضر ܡܟܝܟܐ ܐܠܗܐ ܡܢܝ. ܟܐܡܝܪܐ ܓܗܬܐ ܐܚܢܝ، ܝܐ ܐܠܗܐ ܗܒܠܝ فلان ܡܢܕܝ، ܝܐ ܐܠܗܐ ܟܝܒܢ ܐܬ ܡܢܕܝ. ܘܐܝܕܐ ܕܠܐ ܒܪܐ ܠܗ، ܟܐܡܝܪܐ ܓܗܬܐ ܟܒܪܝܐ أنه خاصة ܒܓܘ ܕܐܢܝ ܙܥܘܪ̈ܐ ܓܘܢܩ̈ܐ، ܒܕܡ ܐܠܗܐ ܠܐ ܟܫܡܥ ܠܢ. ܒܕܡ ܐܠܗܐ ܠܝܬ. ܬܡܐ ܗܘ ܩܨܠܘܝܐ، ليت داعي. ܦܡܢܕܝ ܕܟܝܒܢ ܕܡܬܚܡ ܠܘܟ ܒܓܘܗ، أنه ܩܝܡܬܢ لازم ܕܗܘܝܐ ܡܢ ܐܬ نوع من تركيز ܠܚܝ̈ܐ. ܘܕܦܠܛܘܟ ܕܚܙܘܟ ܡܟܝܟܐ ܡܢܢ ܐܠܗܐ ܬܐ ܐܚܪܢܐ. ܠܐ ܛܠܢ، ولكن ܡܟܝܟܐ ܐܠܗܐ ܡܢܢ ܬܐ ܐܚܪܢܐ. ܟܘܕ ܩܪܐ ܠܗ ܐܠܗܐ ܚܕ ܓܘܪܐ، ܟܡ ܘܚܕ ܠܗ ܡܢ ܕܚܕܐ ܒܟܬܐ، ܚܝܐ ܝܠܗ ܒܘܫ ܝܠܗ ܕܝܗ. ܘܠܐ ܗܝ ܒܟܬܐ ܚܝܐ ܒܘܫ ܝܠܗ ܕܝܗ. ܟܘܕ ܟܡ ܩܪܐ ܠܝ ܚܝܝ ܠܐ ܒܘܫ ܝܠܗ ܕܝܝ. ܟܘܕ ܩܪܐ ܐܠܗܐ ܐܢܫܐ ܠܚܕܐ مسؤولية ܒܓܘ ܕܚܝܝ، ܚܝܐ ܠܐ ܒܘܫ ܝܠܗ ܕܗܘ ܐܢܫܐ. ܦܝܫ ܠܗ ܬܐ ܐܢܐ ܐܢܫܐ ܙܠ ܚܕܪ ܠܗ. ܐܢ ܐܢܐ ܐܢܫܐ ܝܠܗ ܩܨܐ، ܝܠܗ ܟܒܝܪܐ، عدد ܠܝܬ قيمة. عدد ܠܝܬ قيمة. ܡܢܕܝ ܕܐܝܬ قيمة ܒܘܫ ܟܒܝܪܐ ܝܠܗ استعداد ܕܒܪܢܫܐ، محضرة ܕܒܪܢܫܐ ܬܐ ܩܝܡܐ ܒܓܘ ܕܐܬ مسؤولية. ܝܫܘܥ ܒܓܢܗ، ܐܝܟ ܕܩܪܐ ܠܢ، ܩܪܝ ܐܘܢܓܠܝܘܢ، ܚܙܐ ܠܢ ܬܡܐ ܒܓܘ ܡܡܬܠܬܐ، ܗܡ ܗܘ ܗܘܐ ܒܓܘ ܕصراع. ܝܐ ܒܒܐ، ܐܢ ܒܪܝܐ ܫܘܠܦܝܬ ܡܢܝ ܐܬ ܩܛܚܐ، ܟܝܕܥ ܗܘܐ ܝܠܗ ܝܩܘܪܐ. ܒܣ ܟܘܕ ܗܘܐ ܥܓܒܘ ܚܝܐ ܠܐ ܐܪܚ. ܓܘ صعوبات ܕܦܝܬܚ ܒܓܘܝܗܝ ܠܐ ܐܪܚ. ܡܢ ܕܥܪܩ ܠܢ، ܦܠܛ ܠܢ ܡܢ ساحة، ܗܘ فريق ܐܚܪܢܐ ܡܐ ܒܕ ܥܒܕ؟ ܓܠܒ. ܐܢ ܦܠܛ ܠܝ ܡܢ ساحة، ܗܘ فريق ܐܚܪܢܐ ܓܠܒ. ܕܓܠܒܢ لازم ܕܦܝܫܢ ܓܘ ساحة. لازم ܦܝܫܢ ܓܘ ܐܬ تحدي، ܐܬ معركة، ܐܬ جهد، ܐܬ جهوة، لازم ܕܦܝܫܢ ܒܓܘܗ ܘܠܚܪܝܬܐ. ܘܗܘ ܒܩܘܪܝ ܬܠܡܝ̈ܕܐ، ܠܐ ܟܝܕܥܢ ܗܘܐ ܓܢ ܠܘ ܠܐ، ܡܐ ܟܐ ܒܕ ܝܗܒܬ ܒܬܪ 50 ܫܢ̈ܐ ܡܢ ܟܗܢܘܬܐ، ربما ܐܬܢܝܬܐ ܒܬ ܗܘܝܐ ܛܒܐ، ܚܘܬ ܓܢ، ܓܘ ܦܢܝ ܒܣܘܪܐ، ܠܐ ܠܐ. ܠܐ ܥܪܩܘܟ ܡܢ تحديات ܕܚܝ̈ܐ. ܠܐ ܥܪܩܘܟ ܡܢ تحديات ܕܟܐܬܐ ܩܡܢ ܟܟܗܢܐ، ܟܐܬܐ ܩܡܢ ܟܓܘܪܐ ܘܒܟܬܐ، ܟܐܬܐ ܩܡܢ ܟܚܘܪܐ، ܟܐܬܐ ܩܡܢ ܢܫܘܬܐ. ܠܐ ܥܪܩܘܟ. ܡܢ ܕܥܪܩ ܠܢ معناتها خسرت. لازم ܕܢܓܒܪܘܟ صعوبات ܟܐܬܐ ܠܢ ܓܘ ܕܚܝ̈ܐ. ܝܫܘܥ ܒܓܢܗ ܢܦܠ ܠܗ ܬܠܬ ܓܗ̈ܐ ܓܘ ܕܐܘܪܚܐ. ܒܣ ܩܡ ܘܡܛܐ ܠܗ ܩܪܝܬܐ ܕܝܗܒܠ ܓܢܗ. ܦܨܚܘܬܐ ܕܓܘܝܐ، ܦܨܚܘܬܐ ܕܩܝܡܬܐ، ܝܠܗ ܟܒܝܪܐ مهمة ܒܓܘ ܕܚܝ̈ܐ ܕܝܢ. ܝܘܚ ܡܥܒܘܕܐ ܐܬ ܦܨܚܘܬܐ، ܛܠܒܘܚ ܡܢ ܡܪܝܐ ܐܠܗܐ ܕܗܘܝܐ ܒܓܘ ܕܚܝ̈ܐ ܕܝܢ، ܘܕܗܘܝܐ ܒܓܘ ܕܚܝ̈ܐ ܕܥܠܡܐ. ܥܠܡܐ ܝܠܗ ܣܢܝܩܐ ܐܠܗ ܕܩܝܡܬܐ ܚܩܢܝ. ܐܡܝܢ. وجميع آبائنا وإخوتنا وبنينا وبناتنا وجميع الحكام المؤمنين محبي المسيح وجميع الأنبياء والرسل والشهداء المعترفين ها هنا وفي كل مكان، لكي يمنحنا الله الذي نصرهم بالقيامة من بين الأموات رجاء صالحا معهم ونصيبا وميراث الحياة في ملكوت السماء. بارك يا رب. ܟܡܝܠܐ ܘܗܝܡܢܘܬܐ ܥܡ ܕܐܢܝ ܩܕ ܡܘܩܠܝܬܘܢ ܩܐܠܢ، ܡܣܩܘ ܩܐܠܐ ܘܬܫܒܘܚܬܐ ܘܐܝܩܪܐ ܘܫܟܪܐ ܘܣܓܕܐ ܕܟܠ ܥܕܢܐ ܘܠܥܠܡ ܥܠܡܝܢ. ܠܫܢܝܐ ܕܝܩܪܘܟ ܝܐ ܡܪܝ، ܩܡ ܒܪܟ ܐܠܗܐ ܕܝܠܝ. ܗܘܝܐ ܕܠܐ ܩܕܪ ܐܕܪܟܐ ܡܢܘܟ. ܥܒܕܝ ܠܗ ܬܡܝܡܬܐ ܕܝܝ ܘܣܪܝܪܐ ܡܢܘܟ ܨܘܪܬܐ ܕܒܝܬܘܟ. ܠܐ ܡܚܘܫܒܢ ܠܗ ܠܚܩܘܬܐ ܚܛܒܐ ܕܝܠܗ ܩܘܬ ܓܢܝ ܘܩܛܝܠܐ. ܬܡܝܡܬܐ ܕܥܒܕܐ ܫܩܠ ܠܗ ܫܘܚܠܦܐ ܕܦܪܥܘܢܐ ܕܚܠܨܐ ܚܪܙܐ ܕܝܘܟ ܡܩܪܘܒܐ ܩܡܘܟ. ܒܘܠܐ ܠܗ ܒܣܡ ܓܘܝ. ܫܩܠ ܠܘܚܡܐ ܒܐܝܕܬ̈ܐ ܩܕܝܫܬ̈ܐ، ܡܪܡ ܠܗ ܓܒܘܟ ܐܠܗܐ ܒܒܐ ܕܪܒܛܐ ܕܟܠ، ܟܡܫܐ ܟܐܪܘ ܘܒܪܟ ܠܗ. ܟܘܝܪܐ ܘܝܗܒܠܗ ܠܬܠܡܝ̈ܕܐ ܕܝܗ ܘܐܡܝܪܗ: ܫܩܘܠܘ ܐܟܠܘ ܡܢܗ ܟܠܘܟܘܢ. ܐܕܝ ܝܠܗ ܦܓܪܝ ܒܕܠܘܟܘܢ ܟܦܐܫ ܢܦܘܠܐ ܬܫܘܦܢܐ ܕܚܛܝܬ̈ܐ. ܗܕܟ ܡܢ ܒܬܪ ܕܗܘ ܡܫܝܠܐ، ܫܩܠ ܠܗ ܒܐܝܕܬ̈ܐ ܩܕܝܫܬ̈ܐ ܠܐܘܚܠܐ ܘܟܡܫܐ ܟܐܪܘ ܒܘܪܟ ܠܗ ܘܝܗܒܠܗ ܠܬܠܡܝ̈ܕܐ ܕܝܗ ܘܐܡܝܪܗ: ܫܩܘܠܘ ܫܬܘ ܡܢܗ ܟܠܘܟܘܢ. ܐܕܝ ܝܠܗ ܕܡܝ ܘܚܛܝܬ̈ܐ ܕܠܐܒܕ، ܪܙܐ ܕܗܝܡܢܘܬܐ ܒܕܠܘܟܘܢ، ܒܕܠ ܟܒܝܪ̈ܐ ܦܐܫ ܫܦܝܟܐ ܬܫܘܦܢܐ ܕܚܛܝܬ̈ܐ. ܐܝܡܢ ܕܥܒܕܝܬܘܢ ܐܢܝ ܬܟܪܘܢܝ ܥܒܕܘܬܘܢ. ܕܟܬܟܡ ܡܨܠܬܐ، جماعة، ܐܚܢܝ ܥܒܕ̈ܐ ܕܝܘܟ ܒܚܝܠܐ ܫܘܩܝܐ، ܩܘܠ ܠܘܟ ܩܡܢ ܡܥܡܪܬܐ ܠܝܒܢ ܡܦܩ ܠܢ، ܒܝܬ ܫܩܠ ܠܘܟ ܐܢܫܘܬܢ ܬܠܡܚܬܢ ܒܐܠܗܘܬ. ܡܥܠܐ ܠܘܟ ܪܦܝܘܬܢ، ܡܩܘܡ ܠܘܟ ܢܦܠܬܢ، ܡܢܚܡ ܠܘܟ ܡܝܬܢ، ܫܒܩ ܠܘܟ ܓܢܢ، ܚܣܐ ܠܘܟ ܚܝ̈ܢ، ܡܘܒܪ ܠܘܟ ܥܩܠܢ ܡܢ ܨܝܪܐ ܘܢܘܩܨܢܘܬܐ ܕܟܝܢܢ، ܒܚܝܠܐ ܘܪ̈ܚܡܐ ܫܦܝܩܐ ܕܢܥܡܬ. ܒܕܠ ܟܠ ܥܘܢܐ ܕܝܘܟ ܢܥܡܬ ܩܛܠܢ، ܡܣܩܘ ܩܛܠܢ ܡܛܠܬܐ ܘܐܝܩܪܐ ܫܟܪܐ ܣܓܕܐ ܕܐܗܐ ܟܠ ܥܕܢܐ ܘܠܥܠܡ ܥܠܡܝܢ. قديسة مخيانا داكو عدانا ولعالم عالمين. آمين. مشيحا شلامة ملاكا، شينا رابا لبنيناشا، مشري يا ماري شينك وشلامك بري بنيادة دعلما. اشتي بيرة بيتك قديشة قاثة ويبن، شاهد كهنوتا من ملكوتا، باطل شراثا من كل أرض، شاهد عمي من جيش شراثا، خاي خاي بيك ورتي في زوت. طيب يا ربنا وإلهنا الذي خرج في طلبنا فوجدنا، يسر بعودتنا، اغفر لي ذنوبي وخطاياي التي ارتكبتها بمعرفتي وبغير معرفتي. طريق الله يا ربنا وإلهنا رحمة نعمتك إلى هذه الأسرار المجيدة المقدسة المحياة والإلهية، ونحن غير مستحقين. أقترب يا رب بإيمان صادق باسمك، ندنو بحنوك، نرسم برحمتك جسد محيينا وربنا يسوع المسيح ودمه. باسم الآب والابن والروح القدس إلى الأبد. آمين. يوسف الثمين بجسد ربنا يسوع المسيح المحيي. باسم الآب والابن والروح القدس إلى الأبد. يوسف الجسد المقدس بدم ربنا يسوع المسيح الغافر. باسم الآب والابن والروح القدس إلى الأبد. سبحان الآب والروح القدس. نعمة مارن يسوع مشيحا، حب الآلهة بابا، شريكوتا الروح القدس، هويا مع كلن، دهب كل عدانا ولعالم عالمين. كلن بزوتا وإيقارا قربخ لرازا دبجرا ودما يقيرا دمخلصانا. بلبا صفيا وهيمنوتا حقاني تقبخ حشية وتختمخ بقيمته، بيد مدالا يحيدايا دالهنا شقل له بجرا مايوتا وديانا محكنيتا. يادرت عمل مايوتا من بنيناشا. ناموسة ديه محيانة وفقدانة قديشة من طريوتا، كم مقرونا لذات حقوتا. ومن بعد كل دبرنوتا دبدالا، فشلن جربا ريش دكيانا وصليوا. مقملن بين ميتة وسقلن لشميا، ومسلمن طابا مازي قديشة دبقاوي كخلو كل نعمته إما. دا أخني مدام حبا شبيخا وعجبونا مكيخا، قبلخ ليتا دخايا بديناي. بصولا سبيثا وبحشة بيشا شنشتو برازة إيتا بموت تياوتا، ودخني دارو بجنان وكجمنو خلد خطياتا. ܘعافية ܘܫܘبحܢܐ ܡܢ ܐܠܗܐ ܡܪܐ ܕܟܠ، ܫܒܩܘ ܓܢܝܐ ܕܐܚܘ̈ܬܢ. ܘܣܦܘ ܡܝ̈ܬܬܢ ܡܢ ܫܪ̈ܬܐ ܘܚܠܥܝ̈ܬܐ. ܘܣܦܘ ܓܢܬ̈ܢ ܡܢ ܓܢܬܐ ܘܕܫܡܢܘܬܐ. ܫܩܠܘܟ ܩܘܕܫܐ ܘܦܝܫܘܟ ܡܩܘܕܫܐ ܒܪܘܚܐ ܕܩܘܕܫܐ. ܡܢ ܦܩܘܕܐ ܘܚܘܝܕܐ ܕܗܘܢܢ، ܩܒܠܘܟ ܒܚܘܒܐ ܕܚܕܕܐ ܫܪܝܟܘܬܐ ܒܐܢܝ ܐܪ̈ܙܐ. ܕܗܘܝܬ ܛܠܢ ܝܐ ܡܪܝܐ، ܒܩܝܡܬܐ ܕܦܓܪܐ ܘܒܚܠܨ ܕܓܢܬ̈ܢ. ܢܨܠܘ ܫܠܡܐ. يا رب، آتنا قدسنا بنعمتك لنكون نذوق بدوامك بقلوب نقية ووجوه مشرقة. بالدالة التي أعطيتها لنا برحمتك ندعوك جميعنا سوية. هكذا نقول. أبانا الذي في السماوات، ليتقدس اسمك، ليأتي ملكوتك، لتكن مشيئتك كما في السماء كذلك على الأرض. أعطنا خبزنا كفافنا اليوم، واغفر لنا خطايانا كما نحن أيضا نغفر لمن أخطأ إلينا، ولا تدخلنا في التجربة، ولكن نجنا من الشرير، لأن لك الملك والقوة والتسبحة إلى أبد الآبدين. آمين. سلام. أسعدنا بعذوبة أقوالك، وأن نصعد أصوات المجد والشكر للاهوتك السامي كل حين يا رب الكل، بابا وبرونا وروحا القدس العالمين. آمين. الله الذي باركنا بكل البركات الروحانية في السماء بواسطة يسوع المسيح ربنا، الذي أعطانا جسده ودمه عربون حياة أبدية، ويبارك جمعنا. آمين. شعبنا الذي أتى وتلذذ بقوة هذه الأسرار المجيدة المقدسة المحياة والإلهية بعلامات الصليب الحي الرباني، تكونون مختومين محفوظين من كل أذية خفية وظاهرة دهر كل عدان ولعالم عالمين. رجاء ܒܬܘܒܬܐ ܚܕܟܡܐ ملاحظات ܟܪ̈ܝܐ. ܩܡ ܟܠ ܡܢܕܝ ܟܐܒܥܢ ܒܫܡܝ، ܒܫܡܐ ܕܐܒܘܢܐ ܐܢܕܪܘ، ܕܡܒܪܟܢ ܥܐܕܐ ܕܩܝܡܬܐ ܕܝܘܟܘܢ، ܟܠ ܐܒܗ̈ܬܐ ܕܥܡܠܘܟ، ܩܒܠ ܡܪܢ. ܟܐܒܥܢ ܒܫܡܘܟܘܢ ܕܫܟܪܢ ܐܢ ܥܝܢ̈ܐ ܒܓܘ ܕܥܕܬܐ، ܐܢ ܝܠܗ ܫܡܫ̈ܐ، ܐܢ ܝܠܗ وكيلية، ܐܢ ܝܠܗ choirs، ܐܢ ܝܠܗ ܟܠ نوع ܕخدمة ܕܗܘܐ ܒܪܬܘܒܐ parking lot ܒܢܩܪܬܐ ܬܡܠ ܘܐܕܝܘܡ، ܘܐܢ ܕܩܡ ܠܗ ܒܓܘ ܕܡܡܬܠܬܐ ܕܚܫܐ، ܘܟܠ ܐܢ ܕܝܠܗ ܥܝܢ̈ܐ ܒܝܬܐ، ܡܢܛܦܢ̈ܐ، ܥܒܕ̈ܐ، ܡܚܕܪܝ ܠܗ ܟܠ ܡܢܕܝܢ̈ܐ، ܟܠܫܝ ܕܒܪܒܝ ܒܩܕܡܬܐ ܐܕܝܘܡ ܗܘܐ ܩܬ ܕܡܪܡܝ ܛܘܪܐ ܕܗܘܐ ܡܚܕܪܐ ܕܚܫܐ ܕܥܒܕܝ ܠܗ ܬܐ ܐܬܦܣܚܘܬ. فحقيقة ܟܐܒܥܢ ܕܫܟܪܢ ܟܠܝܗܝ ܒܓܘ ܕܫܡܘܟܘܢ، ܡܪܝܐ ܐܠܗܐ ܦܪܥ ܠܗ ܬܐ خدمة ܕܝܗܝ ܒܓܘ ܕܥܕܬܐ. يوم الاثنين ܝܠܗ ܨܦܪܐ، ܦܝܫܠܗ ܡܚܘܫܟܐ ܕܚܕܒܫܒܐ. ܨܦܪܐ ܕܗܘܐ ܠܢ ܬܪܝ ܪ̈ܙܘܬܐ، ܚܕ ܡܚܘܫܟܐ ܫܥܬܐ ܒܓܘ ܕ10 ܘܐܚܪܢܐ ܫܥܬܐ ܒ7 ܒܥܨܪܬܐ، ܝܠܗ ܝܘܡܐ ܕܬܪܝ ܕܥܐܕܐ. ܘܐܢ ܕܟܐܒܥܐ ܕܡܫܪܟܝ ܒܓܘ ܕمجلات الفكر المسيحي ܘܗܡ بين النهرين نجم المشرق، ܐܝܬܢ استمارات ܐܢ ܕܟܐܒܥܐ ܕܡܠܐ ܠܗ. ܐܝܬܢ ملاحظات ܐܚܪܢܐ ܟܐܒܥܝܬܘܢ ܕܫܩܠܝܬܘܢ ܠܗ، ܟܐܒܥܝܬܘܢ ܫܩܠܝܬܘܢ ܠܗ، ܝܠܗ late ܕܐܟܝ ܕܟܐܡܪܝ، ܥܐܕܐ ܕܩܝܡܬܐ، ܗܘܐ ܒܪܝܟܐ ܠܟܠܘܟܘܢ، ܘܠܐ ܝܠܗ ܥܕܢܐ ܕܦܟܐ، ܡܙܠܘܟܘܢ ܐܟܠܝܬܘܢ ܠܗ، ܥܐܕܐ ܕܩܝܡܬܐ ܒܪܝܟܐ ܠܟܠܢ ܐܚܪܬܐ ܓܗܐ.